ຊ່ວງໝໍລຳໃຈເກີນຮ້ອຍ ປິດລະດູການພັກວົງ ມາເບິ່ງແອນວອຍເພິ່ນເຮັດຫຍັງແດ່. ກາບສະຫວັດດີມິດໝໍແຄນ ແຟນໝໍລຳທີ່ຕິດຕາມຊ່ອງລຸງສັກມັກມ່ວນ ຊ່ອງແຫ່ງຂໍ້ມູນຂ່າວສານ ສາລະ ແລະ ຄວາມບັນເທີງ. ມື້ນີ້ວັນທີ 12 ມິຖຸນາຍົນ 2569 ກັບບັນຍາກາດຟ້າຄຶ້ມໆໃນພາກອີສານ ອາກາດຮ້ອນ ແລ້ວກໍມີຝົນຕົກ ພີ່ນ້ອງກໍຮັກສາສຸຂະພາບກັນ ໃນຊ່ວງທີ່ວັນຢຸດ ຊ່ວງໝໍລຳພັກລະດູການ. ມາເບິ່ງຊີວິດຂອງບອຍ ສິລິໄຊ ເພິ່ນກໍມີທຸລະກິດກັນຫຼາກຫຼາຍພີ່ນ້ອງ ຢ່າງຄາເຟມອລອງເດີ ເປັນຮ້ານກາແຟ ຮ້ານຄາເຟທີ່ເປີດກິດຈະການກັນມາດົນແລ້ວລະ ແລະ ເລີ່ມຊິຕົກແຕ່ງກັນໃໝ່ ບັນຍາກາດຫຼູຄລາສສິກ ແລະ ມີ ແລະ ມຸມຖ່າຍພາບໃຫ້ທຸກຄົນໄດ້ມ່ວນກັນ ເພິ່ນວ່າ ລາຄາອາຫານເຄື່ອງດື່ມບໍ່ແພງເລີຍ. ມາກິນອາຫານກັບຮ້ານມາລອງເດີຄາເຟແອນເຣສໂຕຣອງ ບໍ່ຜິດຫວັງ ເພິ່ນວ່າ. ນີ້ເປັນທຸລະກິດໜຶ່ງຂອງບອຍ ສິລິໄຊ. ນອກນັ້ນກໍຍັງຊິມີເດີບອດກຣີນໂຮເຕວ ທີ່ເປັນຫ້ອງພັກ ທີ່ພັກ ເອີ້ນວ່າຈອງກັນເຕັມກັນທຸກເດືອນກໍວ່າໄດ້ ສຳລັບທີ່ພັກຂອງບອຍ ສິລິໄຊ. ນອກນັ້ນຍັງມີອາພາດເມັນໃຫ້ໄດ້ເຊົ່າ ແລ້ວກໍມີການຟອມທີມລະດູການໃໝ່ໝໍລຳໃຈເກີນຮ້ອຍ ລະດູການທີ 11 ມີການປະຊຸມຜູ້ບໍລິຫານ ຊິປັບປຸງຄະນະໝໍລຳໃຈເກີນຮ້ອຍໄປໃນທິດທາງໃດໃນລະດູການໜ້າ. ອັນນີ້ເລື່ອງງານເລື່ອງການອາຊີບຂອງບອຍ ສິລິໄຊ ກໍມີຫຼາກຫຼາຍ ນອກຈາກເປັນສິລະປິນ ເປັນໝໍລຳ ມີທຸລະກິດຮ້ານອາຫານ ໂຮງແຮມ ບໍ່ເຄີຍຢຸດນິ່ງໃນການປະກອບອາຊີບ. ສ່ວນແອນ ອອລະດີເອງ ຊ່ວງນີ້ກໍເດີນສາຍອອນທົວຍາວໆ ຕັ້ງແຕ່ວັນທີ 2 ເຖິງວັນທີ 23 ເດືອນມິຖຸນາຍົນ. ຖ້າມີເວລາວ່າງກໍກັບມາສູ່ຄອບຄົວ ມາດູແລນ້ອງເພັດນ້ອງພອຍ. ນອກຈາກການປະກອບອາຊີບ ການດູແລຄອບຄົວຂອງຄອບຄົວເອບີ ບໍ່ເຄີຍຢຸດນິ່ງ ບໍ່ເຄີຍຢູ່ຊື່ໆ ຍ້ອນວ່ານອກຈາກໂຕຂອງແອນຂອງບອຍ ຄອບຄົວແອນບອຍແລ້ວ ກໍຍັງມີບຸກຄະລາກອນຂອງທີມງານໃຈເກີນຮ້ອຍ 200 300 ຊີວິດ ຍັງຝາກໄວ້ກັບຫົວໜ້າບອຍ ສິລິໄຊ ແອນ ອອລະດີຢູ່. ການຄອງຕົນຄອງຄົນຄອງງານ ສະເໝີຕົ້ນສະເໝີປາຍ ບໍ່ມີເລື່ອງເສຍຫາຍ ຈັ່ງວ່າຄອງໃຈເອັຟຊີໄດ້ຮອດທຸກມື້ນີ້. ຊີວິດທີ່ບໍ່ເຄີຍພາດໂອກາດ ຈາກຄົນທຳມະດາທີ່ເລີ່ມຕົ້ນຈາກສູນ ແອນບອຍເຊື່ອມາຕະຫຼອດວ່າໂອກາດບໍ່ໄດ້ຍ່າງມາຫາເຮົາສະເໝີໄປ ແຕ່ເຮົາຕ້ອງເດີນເຂົ້າໄປຫາໂອກາດ. ທຸກງານທີ່ເຂົ້າມາ ທຸກຄວາມທ້າທາຍທີ່ຜ່ານເຂົ້າມາໃນຊີວິດ ເຂົາບໍ່ເຄີຍປ່ອຍໃຫ້ຫຼຸດມື ເພາະເຊື່ອວ່າຄວາມສຳເລັດບໍ່ໄດ້ເກີດຈາກໂຊກ ແຕ່ມາຈາກການລົງມືເຮັດ. ຈາກວັນແລກທີ່ບໍ່ມີຄົນຮູ້ຈັກ ສູ່ວັນທີ່ມີຄົນຕິດຕາມໃຫ້ກຳລັງໃຈກັນມາກມາຍ. ທຸກກ້າວລ້ວນເກີດຈາກຄວາມຂະຫຍັນອົດທົນ ກ້າທີ່ຈະລອງສິ່ງໃໝ່ໆ. ຊີວິດອາດບໍ່ໄດ້ມີໂອກາດເຂົ້າມາທຸກມື້ ແຕ່ໂອກາດມາເຖິງ ຈົ່ງຄວ້າໄວ້ໃຫ້ສຸດກຳລັງ ເພາະວັນໜຶ່ງໂອກາດເລັກໆ ອາດເປັນຈຸດປ່ຽນຂອງຊີວິດໄດ້ທັງຊີວິດ ຄືກັນກັບຊີວິດຂອງແອນບອຍ. ໃຜມີຄວາມຄິດເຫັນເປັນຈັ່ງໃດກໍສາມາດຄອມເມັນເຂົ້າມາໄດ້. ຝາກກົດຕິດຕາມ ກົດໄລ ກົດແຊ ເພື່ອບໍ່ພາດຄລິບຕໍ່ໄປ. ຄລິບໜ້າມາພົບກັນໃໝ່. ສະຫວັດດີຄັບ.